ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་དེ་ནས་དེ་རིང་ངི་ག་ཁེ་ཏེ་ན་ང་དང་དེ་ནས་སློབ་ཚན་པོ་བཤེས་པའི་སྤྲིངས་ཡིག་དེ་ནས་ག་ཤོ་ལོ་ཀ་63 པ་དང་64 པ་གཉིས་ཀ་མཉམ་པོ་ཞུ་བྱ་ཡིན། ཅི་ཟེར་ན་དེ་གཉིས་ཀ་ཤོ་ལོ་ཀ་གཉིས་ཀ་ཁེ་ཏེ་ན་ད་ག་ཁེ་ཏེ་ན་དོན་དག་པོ་ཙོགས་ཤིག་ཧ་ལ་དོན་དག་པོ་ཙོགས་ཤིག་ཟེར་ན་གཉིས་ཀ་མཉམ་པོ་ཞུ་དགོས་ཤེས་སི་ཨ་ཟུག་ཤིག་སོང་སྟེ་ནོག། དང་ནང་ཙོགས་མེད་མཁན་ཅིག་ཡིན་ནོག། སོང་པ་སང་ན་ད་ཤོ་ལོ་ཀ་63 པ་དང་64 པ་གཉིས་ཀས་ཅི་གསུངས་ཏེ་ནོག་ཟེར་ན། དེ་ང་དང་མ་ཁག་ཅན་ཡིན་ནོག་ཧ་ལེ། ད་ག་ཟུག་ཡིན་ཟེར་ན་ག་ཟུག་གི་ཁག་ཅན་ཡིན་ནོག་ཟེར་ན། ང་དང་བླ་མ་སྐྱེས་བུ་དམ་པ་ཚང་མས་བཀའ་ཆོས་སལ་ཙ་ན་ང་དང་དལ་བ་བརྒྱད་དང་འབྱོར་བ་བཅུ་ཚང་བའི་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་སྟེ་ཡོད་དེ་ནོག་ཟེར་ཅིག་ཡང་ཡང་གསུངས་འདུག་ག། དེ་མི་ལུས་རིན་པོ་ཆེ་ཐོབ་མཁན་པོ་ང་དང་གོད་ལ་བཏང་དགོས་ས་མ་ནོག། དེ་མི་ལུས་རིན་པོ་ཆེ་ཐོབ་མཁན་པོ་ང་དང་ཆུད་ཟོས་ལ་བཏང་དགོས་ས་མ་ནོག་ཟེར་ཡང་ཡང་གསུངས་མཁན་པོ་ཁེ་ཏེ་ན་ངེད་ཅག་ཚང་མས་མཁྱེན་ཏེ་གསན་ཏེ་ཡོད་དེ་ནོག། ད་དེ་ན་ཙོགས་ལ་ངེད་ཅག་མང་པོ་ཞིག་གིས་དལ་བ་བརྒྱད་དང་འབྱོར་བ་བཅུ་ཅི་ཅི་ནོག་ཟེར་མཁན་པོ་ཅིག་དེའང་མང་པོ་ཞིག་གིས་མཁྱེན་ཏེ་ཡོད་དེ་ནོག། ཡིན་ན་ཡང་དག་ས་ཡི་བཤེས་སྤྲིང་ཡིན་ན་ཁེ་ཏེ་ན་ད་ང་དང་དལ་བ་བརྒྱད་ཡང་མེད་ན་མི་དལ་བ་བརྒྱད་ང་དང་ཚང་སྟེ་ཡོད་མཁན་པོ་ག་ཟུག་ཞིག་ཡིན་ནོག་ཟེར་མཁན་དང་ག་དལ་བ་བརྒྱད་ཟེར་མཁན་པོ་ཅིག་མི་ཁོམ་པ་བརྒྱད་ལ་བྲལ་བའི་དལ་བའོ་ཁེ་ཏེ་ན་ང་དང་ཐོབ་སྟེ་ཡོད་མཁན་ནི་སྐོར་ལ་གསུང་ཡིན་ཅིག་བཏང་ཡིན་ནོག། ད་དེའོ་ཁེ་ཏེ་ན་ང་དང་བདེན་པའི་ཧ་གོ་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཆེད་ཀྱག། སོང་པ་སང་ན་ད་དེ་ཕི་ཡ་དལ་བ་བརྒྱད་ངོས་བཟུང་ཅེས་ཡང་མེད་ན་མི་ཁོམ་པ་བརྒྱད་ངོས་བཟུང་ཅེས་སི་དོན་ལ་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དེ་ནི་བཤེས་པའི་སྤྲིངས་ཡིག་གི་ནང་ཅི་གསུངས་ཏེ་འདུག་ཞུ་ན། ལོག་པར་ལྟ་བ་འཛིན་དང་དུད་འགྲོ་དང་། ཡི་དྭགས་ཉིད་དང་དམྱལ་བར་སྐྱེ་བ་དང་། རྒྱལ་བའི་བཀའ་མེད་པ་དང་མཐའ་འཁོབ་ཏུ། ཀླ་ཀློར་སྐྱེ་དང་གླེན་ཞིང་ལྐུགས་པ་ཉིད་གསུངས་ཏེ་གཅིག། ད་དེ་གཉིས་པའི་ཀ་ན་ཚེ་རིང་ལྷ་དང་གང་ཡང་རུང་བ་ནི། སྐྱེ་བ་བཞེས་ཀྱི་མི་ཁོམ་སྐྱོན་བརྒྱད་པོ། དེ་དག་དང་བྲལ་ཁོམ་པ་རྙེད་ནས་ནི། སྐྱེ་བ་ལྡོག་པའི་སླད་དུ་འབད་པར་མཛོད་ཟེར་ཏེ། ཡང་ཤོ་ལོ་ཀ་དེ་ནས་64 པའོ་གསུངས་སེ་འདུག་ག་ལེ། སོང་པ་སང་ན་ད་ཤོ་ལོ་ཀ་63 པ་ནང་64 པ་གཉིས་ཀའི་ནང་དོན་དག་པོ་ཅི་གསུངས་ཏེ་ནོག་ཟེར་ན་མི་ཁོམ་པ་བརྒྱད་དང་མི་ཁོམ་པ་བརྒྱད་དང་ག་བྲལ་བའི་དལ་བ་བརྒྱད་ཚང་བའི་མི་ཡི་ལུས་རྟེན་བཟང་པོ་ཐོབ་དགོས་ཤེས་པོ་ཁག་ཅན་ཆ་ཅེས། དེའོ་ངོས་འཛིན་ཡོང་དགོས་ཤེས་པོའང་ཁག་ཅན་ཆ་ཅེས་སི་ཕི་ཡ་འོ་ད་ང་དང་གསུང་ཅེས་པོ་འོ་དེ་ཀ་ན་གསུངས་ཏེ་ནོག། སོང་པ་སང་ན་ད་དེ་ན་ཁེ་ཏེ་ན་ཅི་ཆེད་ཀྱག་ཟེར་ན་དེ་ཡག་སྔན་ལ་ང་དང་གསུངས་ཏེ་ནོག། ང་དང་ཆོས་ཅོས་ཏེ་སྟིང་ན་ཆོས་ཅོ་ཅེས་སི་གྲུབ་འབྲས་པོ་ཁེ་ཏེ་ན་ཅི་ཡོང་དགོས་ས་ནོག་ཟེར་ན། ག་ང་དང་ཐོབ་བྱ་ཞིག་བཟུང་སྟེ་ཡོད་ཀྱག། ང་དང་ཅིག་རེ་བ་ཞིག་བརྒྱབ་སྟེ་ཡོད་ཀྱག། གནས་སྐབས་སུ་བདེ་འགྲོ་ལྷ་མིའི་གོ་འཕང་དང་མཐར་ཐུག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ང་དང་དོན་དུ་གཉེར་ཏེ་ང་དང་ཆོས་སྒྲུབ་ཟེར་ནོག་ལེ། སོང་པ་སང་ན་ད་དེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་གོ་འཕང་ཐོབ་པ་ལ་ཐར་པ་དང་ཐམས་ཅད་མཁྱེན་པའི་ལམ་ཐོབ་དགོས་ཟེར་པ་སང་ན་ཐར་པ་དང་ཐམས་ཅད་མཁྱེན་པའི་ལམ་ལ་བརྟེན་ཏེ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་དགོས་ཟེར་པ་སང་ན་ད་ཐར་པ་དང་ཐམས་ཅད་མཁྱེན་པའི་ལམ་སྒྲུབ་པ་ལ་ག་ཁེ་ཏེ་ན་དེ་ནི་མཐུན་ཕྱོགས་དང་ལྡན་མཁན་ཅིག་མི་མཐུན་ཕྱོགས་དང་བྲལ་མཁན་ཅིག་དགོས་ཟེར་པ་སང་ན་སོང་པ་སང་ན་ཐར་ལམ་སྒྲུབ་པའི་མི་མཐུན་ཕྱོགས་དང་བྲལ་བའི་རྟེན་ཁྱད་པར་ཅན་ཅིག་ང་དང་ཐོབ་དགོས་ཟེར་ཀྱག། རྟེན་ཁྱད་པར་ཅན་ཅིག་ང་དང་རྙེད་དགོས་ཟེར་ཀྱག། ཧ་ལེ། ད་རྟེན་ཁྱད་པར་ཅན་ཅིག་ཐོབ་དགོས་ཟེར་ན་ཅི། ཐར་པའི་གོ་འཕང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་ལ་ཨིན་ན་ཟུག་གི་ཐོབ་པ་མེད་ཀྱག། གོ་མ་ཁེ་ཏེ་ན་ཁོ་མ་ཐོབ་པ་སང་སྔན་ལ་དེ་ལུས་རྟེན་ཁྱད་པར་ཅན་ཅིག་ཐོབ་སྟེ་མིན་ནི་དེ་ག་མིན་ནི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་ཉན་ཅེས་ཡོད་མེད་ཀྱག། དཔེར་ན་ང་དང་ཟེར་ནི་དུད་འགྲོའི་སྐྱེ་བ་ལེན་ཏེ་དུད་འགྲོའི་རྟེན་ལ་ང་དང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་ཉན་ཅེས་ཡོད་ཀྱག་ག་ཟེར་ན་མེད་ཀྱག་ལེ། སོང་པ་སང་ན་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་པ་ལ་གོ་འཕང་ཐོབ་པ་ལ་དེ་ལམ་པོ་ཐོབ་དགོས། ལམ་པོ་ཐོབ་པ་ལ་རྟེན་ཁྱད་པར་ཅན་ཅིག་ཐོབ་དགོས་པ་སང་ན་འོ་ད་དེ་རྟེན་ཁྱད་པར་ཅན་པོ་ང་དང་དཀའ་ངལ་བར་དོ་བརྒྱབ་སྟེ་རྟེན་ཁྱད་པར་ཅན་པོ་ཐོབ་དགོས་ས་ནོག་མ་གཏོགས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་ཉན་ཅེས་སི་རྟེན་ཁྱད་པར་ཅན་པོ་ཁེ་ཏེ་ན་ཨིན་ན་ཟུག་ང་དང་ཡོང་ཅེས་ཤིག་མེད་ཀྱག་ལེ། སོང་པ་སང་ན་ད་དག་ས་ཡི་ཀ་ང་དང་འདི་ཤོ་ལོ་ཀ་གཉིས་པོ་ཁེ་ཏེ་ན་ཅི་གསུངས་ཏེ་ནོག་ཟེར་ན། འོ་ད་ཨེ་ནེ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པར་འདོད་པ་རྣམས་ཀྱིས་ཨེ་ནེ་ག་སྐྱེ་བ་ཕྱི་མ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་དགོས་ཤེས་པོ་ཁེ་ཏེ་ན་བདེན་པའི་རང་ཨེ་ནེ་ཁག་ཅན་ཆ་རུག་ཟེར་ཏེ་འོ་དེ་ཀ་ན་གསུངས་ཏེ་ནོག། ད་གསུངས་པ་སང་ན་ད་དེའི་སྐོར་ལ་ཨེ་ནེ་ཏུར་རྒྱུད་ནང་ང་ཏང་ཕྱག་དཔེ་མང་པོའི་ནང་ཨེ་ནེ་དེའི་སྐོར་རེ་རེ་ནང་རེ་རེ་རེ་ནེ་ང་ཏང་ཞིབ་ཅིང་ཕྲ་བ་ཨེ་ནེ་གསུང་ཡིན་ཅིག་དང་ཡོངས་པ་སང་ན་ད་ང་ཏང་ཁེ་ཏེ་ན་འོ་ན་ཐར་དག་ས་ང་ཏང་ཁེ་ཏེ་ན་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་སྟེ་ཡོད་དེ་ནོག། ད་དེ་ཐོབ་སྟེ་ཡོད་མཁན་པོ་ཁེ་ཏེ་ན་ང་ཏང་ཤེས་དགོས་ཤེས་པོ་མ་ཁག་ཅན་ཆེད་ཀྱག། དེའོ་མ་ཤེས་ན་དུ་སོང་པ་སང་ན་ད་ང་ཏང་དེ་ཀ་ན་ཅི་ཟེར་ནོག། ལམ་རིམ་མི་ཕྱག་དཔེ་ངོ་ནི་ན་ཁེ་ཏེ་ན་དལ་བ་ངོས་བཟུང་བ་ཟེར་ཏེ་ནོག། དལ་བ་ངོས་བཟུང་བ་ཟེར་པོ་ཅིག་ང་ཏང་ཨེ་ནེ་དལ་བ་བརྒྱད་ཚང་མཁན་པོ་ཁེ་ཏེ་ན་ཤེས་དགོས་ཏེ་ནོག། ངོས་འཛིན་ཅོ་ཤེས་དགོས་ཏེ་ནོག་ཟེར་ཏེ་ནོག། ད་དལ་བ་བརྒྱད་ངོས་འཛིན་ཅོ་ག་ཟུག་གི་ཤེས་དགོས་ས་ནོག་ཟེར་ན་དེ་མ་ཤེས་ན་ཅི་ཡོད་ཀྱག་ཟེར་ན། དཔེར་ན་ཧ་ལེ་ཨེ་ནེ་ག་ཁེ་ཏེ་ན་སྔར་དེ་ནེ་ཐབ་རྡོ་གསེར་ལ་བཅས་ཀྱང་ངོ་མི་ཤེས་ན་དབུལ་པོར་སོ་ན་གནས་པ་བཞིན་ཟེར་མཁན་ཅིག་ང་ཏང་ཕྱག་དཔེ་ངོ་ནི་ན་དེ་གསུངས་ཏེ་ཡོང་དོ་ལེ། དཔེར་ན་སྔར་དབུལ་པོ་ཧ་ལེ་ང་ཏང་དོ་ན་ངལ་བ་ཅན་འོ་དེ་ནེ་པའི་ཟ་རྒྱུ་འཐུང་རྒྱུ་ཕོངས་ཏེ་ཕོངས་པའི་དབུལ་ཕོངས་སི་མི་ཞིག་ཁོ་རང་མི་ཚེ་གང་མ་ཟ་རྒྱུ་འཐུང་རྒྱུ་མེད་པ་དབུལ་ཞིང་ཕོངས་ཏེ་འདུག་ཀྱག། ད་ཡིན་ན་ཡང་ཡིན་ཅེས་པོ་ཁོའི་ནང་ང་ཐབ་ཡོད་ཀྱག། ང་ཏང་སྒྱིད་པུ་གསུམ་བཙུགས་ཏེ་ཡོད་ཀྱག་རྡོ་ཡི། ཧ་ལེ། སྒྱིད་པུ་གསུམ་ནང་ན་ཁོའི་ཐབ་པོ་ཡོད་ཀྱག། འོ་དེ་ན་སྒྱིད་པུ་གཅིག་གསེར་ཡིན་ཀྱག་ཡིན་ཅེས་པོ། ཡིན་ན་ཡང་ཁོ་རང་སྒྱིད་པུ་གཅིག་གསེར་ལ་ཡིན་མཁན་པོ་ཁོ་ཧ་མ་གོ་བ་ཁོ་རང་མི་ཚེ་གོམ་དོ་དབུལ་ཞིང་ཕོངས་པའམ་ངལ་བ་ཅན་ཟ་རྒྱུ་འཐུང་རྒྱུ་མེད་པ་ཕོངས་སུ་འདུག་པ་སང་ན་གལ་ཏེ་འོ་དེ་ན་ན་ཙོགས་ལ། ཧ་ལེ་ད་རང་ཡོད་ན་ཡང་རང་ངོ་མ་འཕྲོད་ན། རང་ངོ་མ་ཤེས་ན་ཕན་ཐོགས་མི་ནུག་བ་ལེ། འོ་ད་དེ་ན་ན་ཙོགས་ལ་ང་ཏང་དག་ས་དལ་བ་བརྒྱད་ཨེ་ནེ་བདེན་པ་མི་ཁོམ་པ་བརྒྱད་སྤངས་པའི་ཨེ་ནེ་དལ་བ་ང་ཏང་དལ་བའི་རྟེན་བཟང་པོ་ཐོབ་སྟེ་ཡོད་དེ་ནོག། འོ་དེ་དལ་བའི་རྟེན་བཟང་པོ་ཐོབ་སྟེ་ཡོད་མཁན་པོ་ང་ཏང་མ་ཤེས་ན་འོ་ད་དབུལ་ཕོངས་ཨེ་ནེ་སྒྱིད་པུ་གསེར་ཡོད་མཁན་ནི་དབུལ་ཕོངས་ནང་ཙོགས་འགྱུར་ཅེས་སི་ཉེན་ཁ་འདུག་གསུངས་ཏེ་ནོག། སྐྱོད་ད་ལེ། ད་འོ་ན་ང་ཏང་ཨེ་ནེ་དལ་བ་བརྒྱད་པོ་ཅི་ཅི་ནོག། དག་ས་ང་ཏང་དོ་ག་ཟུག་གི་ཚང་སྟེ་ཡོད་ཀྱག། ཨེ་ནེ་དོ་ག་ཟུག་ཞིག་ཡིན་ནོག་ཟེར་རན་པོ་ཅིག་ད་དེ་ཀ་ན་ཁེ་ཏེ་ན་ཨེ་ནེ་ཏུར་རྒྱུད་ན་ང་ཏང་མི་མ་ཡིན་པའི་མི་ཁོམ་པ་བཞི་དང་མིའི་མི་ཁོམ་པ་བཞི་ཟེར་ནོག། ད་མི་ཁོམ་ཟེར་རན་པོ་ཅིག་ང་ཏང་ཤེས་དགོས་ཤེས་པོ་མ་ཁག་ཅན་ཡིན་ནོག། ཁོམ་ཟེར་རན་པོ་ཅིག་ང་ཏང་ཏུར་རྒྱུད་ན་ཁྱེད་རང་ངེ་ཞང་དེ་ངོ་ཤེས་ཐོ་རས་ང་ལ་ཡ་ཏོ་ཨི་མི་ཡོང་ཨ་ཟེར་རན་པོ་ཅིག་ང་ནི་ཁོམ་ཅེས་མེད་དེ་ཟེར་དུག་པ། འོ་ད་ང་ཁོམ་ཅེས་མེད་ཟེར་རན་པོ་ཅིག་ང་དལ་ལ་མེད་ཟེར་ཏེ་ནོག། འོ་ད་ཅི་ཡ་ཟེར་ན་ཡ་ཏོ་ཅོ་བ་ལ་དལ་ལ་མེད་ཟེར་ཏེ་ནོག། ད་དག་ས་ང་ཏང་ཨ་ཁེ་ཏེ་ན་མི་ཁོམ་པ་ཟེར་ན་ག་ང་ཏང་ལུས་རྟེན་ཅིག་ག་ང་ཏང་སྐྱེ་བ་ལེན་ན་འོ་དེ་ཀ་ན་ང་ཏང་ཆོས་ཅོ་ཅེས་ལ་དུས་ཚོད་ཟ་སང་ཐོབ་པ་མེད་ཀྱག། ཆོས་ཅོ་ཅེས་ལ་ང་ཏང་ཁོམ་མ་མེད་ཀྱག། ག་དཔེར་ན་དམྱལ་བ་ཡི་དྭགས་དུད་འགྲོའི་ནང་ཁེ་ཏེ་ན་ང་ཏང་ཆོས་ཅོ་ཅེས་ལ་ཁོམ་མེད་ཀྱག་ཟེར་ན་ཁོམ་མ་མེད་ཀྱག། ཆོས་ཅོ་ཅེས་ལ་ང་ཏང་དལ་ལེད་ཀྱག་ཟེར་ན་དལ་ལ་མེད་ཀྱག། ཅི་ཡ་ཟེར་ན་ཁོ་རང་ཁོ་རང་ངོ་ལ་རང་རང་གི་སྡུག་བསྔལ་དང་ཨེ་ནེ་དཀའ་ངལ་བར་དོ་མང་པོ་ཞིག་ཡོད་པ་སང་ན་འོ་དེ་ངོ་ནི་བཞག་སྟེ་ཨེ་ནེ་ཟ་སང་ཁོམ་མ་མེད་ཀྱག། ད་དག་ས་ང་ཏང་མིའི་ལུས་རྟེན་ཐོབ་སྟེ་མི་ལུས་དལ་བའི་རྟེན་བཟང་པོ་འདི་ཐོབ་པ་པོ་ཅིག་དེ་ཀ་ན་ང་ཏང་ཁོམ་མེད་ཟེར་ནོག། དལ་བའི་རྟེན་ཟེར་དུག་པ། དལ་བ་ཟེར་ན་ང་ཏང་ཉེ་རང་དལ་ལེད་ད་དལ་ལ་མེད་ཟེར་ཤ་མེད་ན། འོ་ད་དལ་ལེད་ཟེར་ན་ང་ཏང་ཅི་ཟེར་ཏེ་ནོག། ང་དུས་ཚོད་ཡོད་ཟེར་ཏེ་ནོག། འོ་ད་དག་ས་ང་ཏང་ཐོབ་སྟེ་ཡོད་མཁན་ནི་མིའི་ལུས་རྟེན་བཟང་པོ་དེ་དལ་བའི་རྟེན་ཡིན་ཟེར་ཏེ་ནོག། དལ་བའི་རྟེན་ཟེར་པོ་ཅིག་ཆོས་ཅོ་ཅེས་ལ་དལ་ཏེ་ཡོད་མཁན་ནི་དུས་ཚོད་ཡོད་མཁན་ནི་ལུས་རྟེན་ཅིག་ཡིན་ཟེར་ཏེ་ནོག། ད་ཆོས་ཅོ་ཅེས་ལ་དལ་ཏེ་ཡོད་མཁན་ནམ་ཨེ་ནེ་འོ་དེ་དལ་ཏེ་དུས་ཚོད་ཡོད་མཁན་ནི་ལུས་རྟེན་ཅིག་ཡིན་ན་ད་ང་ཏང་དེ་ཀ་ཡང་ཅིས་ཁོམ་མ་མི་ནུག་ཟེར་ན་ལས་སི་ཁོམ་མ་མི་ནུག་བ་ལེ། ནང་གི་ལས་ཡོད། ཁང་པའི་ལས་ཡོད། ཞིང་གི་ལས་ཡོད། ཚོང་བའི་ལས་ཡོད་ཟེར་ཅིག་ཡིན་ན་སུའི་ང་ཏི་ལུས་རྟེན་པོ་ཆོས་ཅོ་ཅེས་ལ་ཁོམ་མཁན་ནི་ལུས་རྟེན་ཅིག་ཡིན་ནོག། ད་དེའོ་མ་ཁོམ་པ་ཁེ་ཏེ་ན་ང་ཏང་རང་ན་རང་ཡིན་ཡང་མ་ཁོམ་པ་ཅོས་ཏེ་ལས་ཐེ་བ་ཕིངས་ཏེ་འོ་ཆོས་མ་ཅོ་ཨ་འོ་ཡང་དེ་དུས་ཚོད་ཡོད་ས་ཐམས་ཅད་ཨེ་ནེ་ཨང་བ་ཚོགས་ཨིང་བ་ཚོགས་ཨ་རུ་སོང་དེ་རུ་སོང་འོ་དེ་འདྲའི་དེ་ཟུག་རྐྱང་བེན་ཅིག་འདུག་སྟེ། ཁོ་ད་ཆ་ནའང་ཁོ་དོན་དག་ཅིག་ཡོད་ན་ཆ་ན་འགྲིག་སྟེ་ནོག། ཆོས་ཅོ་ཅེས་སི་ཆོས་དང་འབྲེལ་བའམ་ཕན་ཐོགས་རང་གཞན་གཉིས་ཀ་ལ་ཕན་ཐོགས་ཤིག་ཡོད་ན་ཆ་ན་འགྲིག་ཏོ། ད་དེ་ནའང་ང་ཏང་མི་མང་པོ་ཞིག་གིས་ཁེ་ཏེ་ན་དོན་དག་ཟ་སང་མེད་པ། འོ་དེ་ནི་ཚེ་འདི་ཕྱི་ཚང་གཉིས་ཀ་ལ་ཕན་ཆ་སི་ལས་དོན་ཅང་མེད་པ། ཨ་རུ་ཚོགས་སེ་ཆང་ཅིག་འཐུང་དེ་རུ་སོང་སྟེ་ཡང་ཅིག་ཅིག་འཐུང་སྤེ་ར་གཏོང་འོ་ཟུག་གི་ང་ཏང་དུས་ཚོད་མང་པོ་ཞིག་ཆོན་དོན་དག་མེད་པ་ང་ཏང་ཕུད་ན། འོ་ད་ང་ཏང་ཅི་སོང་སྟེ་ནོག། ང་ཏང་དལ་འབྱོར་གྱི་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་སྟེ་ཡོད་མཁན་པོ་ང་ཏང་ངོས་འཛིན་ཅོ་མ་ཤེས་ས་ནོག། འོ་དེ་ཀ་ན་ང་ཏང་སྙིང་པོ་ལེན་མ་ཡིན་ན་ནོག། ག་ད་ཅི་སྔ་ལ་མ་ཞུས་ས་སྒྱིད་པུ་ཅིག་གི་གསེར་ལ་ཡིན་མཁན་པོ་ངོས་འཛིན་ཅོ་མ་ཤེས་པ་སང་ན་དེ་གསེར་རི་ཕན་ཐོགས་པོ་ནན་མ་ཡན་ཀྱག་ལེ། ཁོ་རང་གཙང་ཡན་མི་ཚེ་སྒོམ་དོ་གཙང་ཡན་ཅིག་དབུལ་ཞིང་ཕོངས་སུ་འདུག་ཀྱག། ཨ་ལྟ་ན་ཁོ་ཨ་དེ་གསེར་པོ་ཀ་ངོ་ཤེས་ཏེ་ཡོད་པིན་ན་དེ་གསེར་པོ་ཀུ་ལེ་ཀུ་ལེ་ཁོ་རང་བཙོང་ཡན་ཅིག་གསེར་པོ་བཀོལ་ཏེ་ཁོ་རང་མི་ཚེ་སྒོམ་དོ་ཟ་རྒྱུ་འཐུང་རྒྱུ་ཕོངས་པ་མེད་པ་འགྱུར་ཆ་ཡོད་ཀྱག། འོ་ད་དེ་ན་ནང་ཙོགས་ལ་ང་ཏང་དག་ས་དལ་བ་བརྒྱད་དང་འབྱོར་བ་བཅུ་ཚང་བའི་ལུས་རྟེན་ཁྱད་པར་ཅན་པོ་ཐོབ་སྟེ་ན་ཆོས་རྣམ་པར་དག་པ་ཅིག་བསྒྲུབས་ན་ཚེ་འདི་ཀ་ན་ཚེ་རབས་ཕྱི་མ་བརྒྱ་ཕྲག་མང་པོ་ཚུགས་པ་བདེ་སྐྱིད་ཕུན་སུམ་ཚོགས་པའི་ནང་ལ་བཀོད་ཅེས་སི་ང་ཏང་གོ་སྐབས་པོ་དག་ས་ང་ཏང་ཡོད་དེ་ནོག། ད་དེའོ་གོ་སྐབས་པོ་ལེན་ནང་མ་ལེན་ང་ཏང་རང་ཡང་ལག་པ་ནོག། དེ་གོ་སྐབས་པོ་ཡོད་མཁན་པོ་ཤེས་ཏེ་ཡོད་དང་མེད་ང་ཏང་རང་ཡང་ལག་པ་ནོག། སོང་པ་སང་ན་འོ་དེ་ནོག། ད་འོ་ན་མི་ཁོམ་པ་བརྒྱད་ཟེར་པོ་ཅིག་ག་ང་ཏང་ལུས་རྟེན་ཅིག་ག་སྐྱེ་བ་བླངས་ན་ང་ཏང་ཆོས་ཅོ་བ་ལ་ཁོམ་མ་མེད་ཀྱག་ཟེར་རན་པོ་ཅིག་དུད་འགྲོ་ཡི་དྭགས་དམྱལ་བ་ཨེ་ནེ་དེ་ག་ཁེ་ཏེ་ན་ལྷ་ཚེ་རིང་པོ་ཚང་ཀ་ནོག། མི་མ་ཡིན་པའི་མི་ཁོམ་པ་བརྒྱད། འོ་ད་མི་མ་ཡིན་པའི་མི་ཁོམ་པ་བརྒྱད་ཟེར་རན་པོ་ཅིག་འོ་ད་དུད་འགྲོ་དམྱལ་བ་ཡི་དྭགས་ཨེ་ནེ་ལྷ་ཚེ་རིང་པོ་ཚང་ཀ་ཁེ་ཏེ་ན་ཁོང་མི་མེན་ནོག་ལེ། ཧ་ལེ་དུད་འགྲོའང་མི་མེན་ནོག། ཡི་དྭགས་འང་མི་མེན་ནོག། དམྱལ་བ་པའང་མི་མེན་ནོག། ལྷའང་མི་མ་ནོག། ལྷ་ཚེ་རིང་པོ་ཟེར་མཁན་པོའང་མི་མ་ནོག། ཨིན་ཅེས་པོ་འོ་དེ་ཀ་ནེ་ཨིན་ཀྱག། ད་དེ་ཀ་ཁེ་ཏེ་ན་ཁོང་ཆོས་ཅོ་བ་ལ་དུས་ཚོད་ཁོམ་མ་མེད་ཀྱག། ཨེ་ནེ་མདོར་བསྡུ་ན་ཁོང་ཅི་ས་ནོག། མི་ཁོམ་པ་བརྒྱད་པོ་གང་རུང་ཅིག་ཨིན་ན་ཁོང་སྐྱེས་ཏེ་ཡོད་པ་སང་ན་འོ་དེ་བརྒྱད་པོ་གང་ཡང་རུང་བ་ཞིག་ཨིན་ན་ང་ཏང་སྐྱེས་ན་འོ་དེ་ན་ཆོས་ཅོ་བ་ལ་ཁོམ་མ་མེད་ཞུ་ནོག། སོང་ང་ལེ། ད་མི་མ་ཡིན་པའི་ཨེ་ནེ་མི་ཁོམ་པ་བཞི་དང་མིའི་མི་ཁོམ་པ་བཞི་ཟེར་ཏེ། ད་མི་མ་ཡིན་པའི་མི་ཁོམ་པ་བཞི་ཟེར་པོ་ཅིག་ཧ་ལེ་དེ་ནེ། ད་དེ་ནེ་དེ་སྟེང་དུ་ཨེ་ནེ་མིའི་མི་ཁོམ་པ་བཞི། འོ་ད་མིའི་མི་ཁོམ་པ་བཞི་ཁེ་ཏེ་ན་ཨེ་ནེ་ང་ཏང་ཅི་ཅི་ཅི་ནོག་ཟེར་ན་ཧ་ལེ་དེ་ནེ་ག་སངས་རྒྱས་འབྱུང་བ་མེད་པའམ་ཡང་མེད་ན་རྒྱལ་བའི་བཀའ་མེད་པ་ཟེར་ནོག། དུས་རྒྱུན་ན་ང་ཏང་ས་ལེ་ཨེ་ནེ་ག་མུན་སྐལ་ལི་ནང་སྐྱེས་ན་འོ་ད་སངས་རྒྱས་དང་ཆོས་དང་དགེ་འདུན་གྱི་སྒྲ་ཁོ་རང་ཚོར་ཅེས་མེད་ཀྱག། འོ་ད་ང་ཏང་མི་ཡ་སྐྱེས་ན་ཡང་འོ་ད་དེ་ནེ་མུན་པའི་སྐལ་པའི་ནང་སྐྱེས་ན་ནི་འོ་དེ་ནེ་ང་ཏང་ཆོས་ཅོ་བ་ལ་ཁོམ་མ་ནོག་ཟེར་ན་ཡང་དོ་ཆོས་ཅོ་ཅེས་སི་དུས་ཚོད་ཐོབ་པ་མེད་ཀྱག། ཅི་ཡ་ཟེར་ན་སངས་རྒྱས་དང་ཆོས་དང་དགེ་འདུན་གྱི་སྒྲ་ཁོ་རང་ཡོད་མེད་ཀྱག། འོ་དེ་མུན་པའི་སྐལ་པའི་ནང་། འོ་ད་སོང་པ་སང་ན་ང་ཏང་དག་ས་ཅི་ན་དེ་ན་མ་སྐྱེ་ཡང་ང་ཏང་སྟབས་ལེགས་ཏོག་ང་འགྲོ་ཧ་ལ་བསམ་ཅེས་པོ། དག་ས་ང་ཏང་ཁེ་ཏེ་ན་སྒྲོན་མེའི་སྐལ་པའི་ནང་ནོག། སྒྲོན་མེའི་སྐལ་པའི་ནང་སྐྱེ་ཡན་པོ་ཅིག་སྒྲོན་མེའི་སྐལ་པའི་ནང་སངས་རྒྱས་ཆོས་དགེ་འདུན་ནི་ང་ཏང་ཨེ་ནེ་སྒྲ་ཐོས་ཏེ་ཆོས་ཅོ་ན་ཅོ་ཅེས་སི་དུས་ཚོད་ཆ་ཚང་ཡོད་མཁན་ཅིག་སྐྱེས་ཏེ་ཡོད་པ་སང་ན་འོ་ང་རྒྱལ་བའི་བཀའ་མེད་པའམ་རྒྱལ་བའི་བཀའ་མེད་པའི་ཡུལ་ལ་མ་སྐྱེ་ཅེས་པོ་མ་ན་སྟབས་བདེ་འགྲོ་ཧ་ལ་མུན་སྐལ་ལི་ནང་མ་སྐྱེ་ཅེས་པོ་འགྲོ་ཧ་ལ་བསམ་སྟེ། ད་ཡང་མུན་སྐལ་མ་ཡིན་ནའང་སྒྲོན་མེའི་སྐལ་པའི་ནང་སྐྱེས་ན་ཡང་ཡུལ་མཐའ་འཁོབ། ཧ་ལེ། ཡུལ་མཐའ་འཁོབ་བམ་ཡུལ་མཐའ་འཁོབ་ཟེར་མཁན་པོ་ཅིག་ང་ཏང་ཁེ་ཏེ་ན་སངས་རྒྱས་ཆོས་དང་དགེ་འདུན་མེད་སའི་ཨེ་ནེ་ག་ས་ཆ་ཞིག་ཡིན་ན་ང་ཏང་དང་དེ་རིང་གི་དུས་ཚོད་ལ་ང་ཏང་དཔེར་ན་འཛམ་བུ་གླིང་ཡིན་ན་སངས་རྒྱས་ཆོས་དགེ་འདུན་ཟེར་མཁན་པོ་སྒྲ་ཁོ་རང་ཚོར་ས་མེད་པའི་ཡུལ་མང་པོ་ཡོད་དོ་ནོག་ཧ་ལེ། སངས་རྒྱས་ཆོས་དགེ་འདུན་ཟེར་སའི་ཨེ་ནེ་ག་དེ་ནེ་ག་དེ་ཚང་མ་ལ་ཆོས་ཅོ་ཅེས་ན་དེ་ཚང་མ་ཡིན་ལུགས་ཡིན་སྟངས་མ་ཤེས་ས་འོ་ཟུག་ཡུལ་མང་པོ་ཡོད་པ་སང་ན་གལ་ཏེ་ང་ཏང་འོ་ཟུག་ཞིག་ཡིན་ན་ག་སྐྱེས་ཏེ་ཡོད་པིན་ན་འོ་ད་ཆོས་ཅོ་ཅེས་སི་དུས་ཚོད་ཅིག་ཡོད་ཀྱག་ཟེར་ན་རྩ་བ་ཉིད་ནས་མེད་ཀྱག། སོང་པ་སང་ན་ཡུལ་མཐའ་འཁོབ་ཏུ་མ་སྐྱེ་ཅེས་པོའང་ང་སྟབས་བདེ་ཏོག་བསམ་སྟེ་འགྲོ་ཧ་ལ་བསམ་སྟེ། ད་འོ་ན་ཡུལ་མཐའ་འཁོབ་ཏུ་མ་སྐྱེ་བ་བདེན་པ་ཨེ་ནེ་སངས་རྒྱས་ཆོས་དགེ་འདུན་ཡོད་སའི་ཨེ་ནེ་ཇ་ག་ཞིག་གི་ནང་སྐྱེས་ན་ཡང་ཧ་ལེ་སངས་རྒྱས་སི་ཆོས་ཡོད་སའི་ཞིག་ནང་སྐྱེས་ན་ཡང་ཨེ་ནེ་ག་ཁེ་ཏེ་ན་ཧ་ལེ་དེ་ནེ་ག་ཁེ་ཏེ་ན་ཡུལ་དབུས་སུ་སྐྱེས་ན་ཡང་ད་ཡུལ་མཐའ་འཁོབ་ཟེར་མཁན་པོ་ཅིག་ཡུལ་དབུས་ཀྱི་ལྡོག་ཕྱོགས་ཡིན་ནོག། ད་ང་ཏང་ཡུལ་དབུས་སུ་སྐྱེས་ཏེ་ཡོད་ན་ཡང་ཡང་བསམ་བློ་ཧ་ལེ་དེ་ནེ་ང་ཏང་གཏོང་རྒྱུ་བཏང་རྒྱུ་མེད་མཁན་ང་ཏང་གླེན་པ་ཟེར་ཆ་མེད་ན། འོ་ད་མི་ག་དེ་ཁེ་ན་དད་པ་འཁྱོར་མཁན་ཡང་མེད་ན་ནི་བསམ་བློ་ལ་ང་ཏང་ཁེ་ཏེ་ན་སེམས་ཁེ་ཏེ་ན་ད་ང་ཏང་དབང་པོ་མ་ཚང་ང་ཟེར་ན་ཡང་མེད་ན་ནི་ག་ཅི་ཟེར་ནོག་ཟེར་ན་ང་ཏང་དད་པ་སྐྱོན་ཤོར་ཏེ་ཡོད་མཁན། འོ་དེ་ནེ་བསམ་བློ་བཏང་རྒྱུ་དྲན་རྒྱུ་བན་རྒྱུ་ཅང་མེད་མཁན་ནི་མི་རིགས་ག་སྐྱེས་ན། འོ་ད་ང་ཏང་ཆོས་ཅོ་ཅེས་སི་གོ་སྐབས་ཅིག་རྣམ་དག་ཅིག་ཡོད་ཀྱག་ག་ཟེར་ན་མེད་ཀྱག། ཁོ་ཆོས་ཅོ་བ་ལ་ཁོ་ཆོས་ལབ་དགོས་པ་ཆོས་ལབ་པ་ལ་ཁོ་བསམ་བློ་བཏང་རྒྱུ་འདུག་རྒྱུ་ཅིག་དགོས་པ་ད་འོ་ཟུག་ཞིག་མི་ཞིག་ག་སྐྱེས་ན་ཅང་ཉན་ཅེས་མེད་ཀྱག། དེ་ན་ཙོགས་ལ་ང་ཏང་ལྐུགས་པ་ཟེར་ན་ཨེ་ནེ་སྤེ་ར་ཅི་དང་ཅང་ཟེར་མ་ཤེས་མཁན། འོ་དེ་ན་ཙོགས་ལ་ཉམ་ཅོག་མ་ཚོར་མཁན་འོ་ཟུག་རེ་སྐྱེས་ན་ང་ཏང་ཆོས་ཅོ་ཅེས་སི་གོ་སྐབས་ཡོད་ཀྱག་ག་ཟེར་ན་མེད་ཀྱག། ད་མི་སྐྱེས་ཏེ་ཡང་གཅིག་པོ་འགྲིག་ག་མི་ནུག་ག་ལེ། འོ་སོང་པ་སང་ན་འོ་ད་ངག་སྨྲ་མི་ཤེས་པ་དང་ཨེ་ནེ་ག་བསམ་བློ་གཏོང་མི་ཤེས་པའི་ཨེ་ནེ་གླེན་ཞིང་ལྐུགས་པ་འོ་ཟུག་སྐྱེས་ན་ཡང་འོ་ད་ང་ཏང་ཆོས་ཅོ་ཅེས་སི་གོ་སྐབས་མེད་ཀྱག། ད་ཡུལ་མུན་པའི་སྐལ་པའང་མ་སྐྱེས་ཀྱག། སྒྲོན་མེའི་སྐལ་པའང་སྐྱེས་ཀྱག། འོ་དེ་ནེ་ག་རྒྱལ་བའི་བཀའ་མེད་པའང་འོ་ཟུག་ཡུལ་མཐའ་འཁོབ་ཏུའང་མ་སྐྱེས་ཀྱག། ཨེ་ནེ་དད་པ་ཨི་ཟུག་སྐྱོན་དབང་པོ་ལ་སྐྱོན་ཡོད་མཁན་ལའང་མ་སྐྱེས་ཀྱག། ད་དེ་མ་སྐྱེས་ཚང་མ་ཡོད་ཚེ་ན་སྐྱེས་ན་ཡང་འོ་དེ་ནེ་ལོག་ལྟ་ཅན་ཅིག་ཡིན་ན། ཆོས་ལ་ཧ་ལེ་དད་པ་མེད་མཁན་ཅིག་ཨེ་ནི་ཆོས་པོ་ཁེ་ཏེ་ན་སྐྱེ་བ་སྔ་ཕྱི་མེད་ཀྱག་ལས་རྒྱུ་འབྲས་མེད་ཀྱག་ཆོས་ཅོ་ན་ཕན་ཐོགས་མེད་ཀྱག་ཟེར་ཁན་ཨི་ཟུག་བསམ་བློ་ཅན་གྱི་རིགས་རེ་སྐྱེས་ཏེ་ལོག་ལྟ་ཅན་རེ་སྐྱེས་ན་ཡང་འོ་ད་དེ་ནི་ང་ཏང་ཆོས་ཅོ་ཅེས་སི་གོ་སྐབས་ཅིག་ལོབ་བ་ནོག་བ་ཙ་ཐོབ་བ་མེད་ནོག་ལེ། དཔེར་ན་དང་དེ་རིང་ཡང་ག་ཁེ་ཏེ་ན་ང་ཏང་དང་དེ་རིང་དུས་ཚོད་ལ་ང་ཏང་མཐོང་སྟེ་ནོག་འཛམ་བུ་གླིང་འདི་ནང་ཆོས་ལ་ལོག་ལྟ་ཅན་ནི་མི་ཙམ་ཞིག་འདུག། འོ་སོང་པ་སང་ན་ད་དེ་ཀ་ན་ཁེ་ཏེ་ན་འོ་ད་མི་ལ་སྐྱེ་བ་ཙམ་གྱིས་ཀྱང་འོ་ཆོས་རྣམ་པར་དག་པ་ཅིག་སྒྲུབ་ཅེས་སི་གོ་སྐབས་འདུག་ག་ཟེར་ན་མི་ནུག་ག་ལེ། ག་མུན་པའི་བསྐལ་པའི་ནང་སྐྱེ་ན་ཡང་འོ་མི་ཡ་སྐྱེས་ཏེ་ཨིན་ནོག། ཨིན་ན་ཡང་ཁོ་སྒྲོན་མེའི་བསྐལ་པ་མ་ཡིན་པ་དེ་གནས་སྐབས་པའི་ནང་ཁེ་ཏེ་ན་སངས་རྒྱས་ཆོས་དགེ་འདུན་གྱི་སྒྲ་ཁོ་རང་ཚོར་ཆ་མེད་པ་སང་ན་འོ་ད་དེ་ནི་ཆོས་ཅོ་ཅེས་སི་གོ་སྐབས་མི་ནུག། དེ་ན་ཙོགས་ལ་ཡུལ་མཐའ་འཁོབ་ཏུ་ཨེ་ནི་ག་འཇིག་རྟེན་འདི་ནང་སྐྱེ་ན་ཡང་འཛམ་བུ་གླིང་འདི་ནང་ཆོས་དར་ཏེ་ཡོད་དེ་ནོག། ཡོངས་རྫོགས་ལ་ཆོས་ཁྱབ་སྟེ་ཡོད་ན་ཡང་ང་ཏང་རང་ག་ཆོས་མེད་ཚེ་ཡང་ཡང་མེད་ན་སངས་རྒྱས་ཆོས་དགེ་འདུན་གྱི་ཆོས་རྣམ་པར་དག་པ་མ་དར་ཚར་ཞིག་ཡིན་ན་སྐྱེ་ན་ཡང་ཡང་དོན་མེད་ཀྱག། ད་འོ་ན་ཆོས་ཡོད་ཚེ་ནང་སྐྱེ་ན་ཡང་གླེན་ཞིང་ལྐུགས་པ་ཞིག་ག་སྐྱེ་ན་ཡང་ཡང་ཆོས་རྣམ་དག་ཅིག་ཡོང་ཉན་ཆ་ཟེར་དོན་མེད་ཀྱག། ད་གླེན་ཞིང་ལྐུགས་པ་དང་དབང་པོ་ཚང་མ་ཚང་སྟེ་ཡོད་ན་ཡང་ཡང་ལོག་ལྟ་ཅན་ཅིག་ཡིན་ན་ཡང་དེ་ན་ཆོས་རྣམ་པར་དག་པ་ཅིག་སྒྲུབ་ཆ་ཀྱང་མེད་ཀྱག། སོང་པ་སང་ན། ད་དག་ས་འདི་ག་ཁེ་ཏེ་ན་ང་ཏང་ཅི་གསུངས་ཏེ་ནོག་ཟེར་ན། འོ་དེ་ནས་མིའི་མི་ཁོམ་པ་བརྒྱད་དང་མི་ཁོམ་པ་བཞི་དང་མི་མ་ཡིན་པའི་མི་ཁོམ་པ་བཞི་དང་བྲལ་ཏེ་ཨེ་ནས་བདེན་པ་མི་ཁོམ་པ་བརྒྱད་དང་བྲལ་ཏེ་དལ་འབྱོར་གྱི་མི་ལུས་རིན་པོ་ཆེ་ཞིག་ཐོབ་སྟེ་ཡོད་དེ་ནོག། དེ་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་མཁན་པོ་ཁེ་ཏེ་ན་མགོ་ལ་ཆ་མ་བཅུག་པ་སྙིང་པོ་དེ་སྙིང་པོ་ལེན་པའི་སྒོ་ནས་ཆོས་རྣམ་པར་དག་པ་ཅིག་སྒྲུབ་དགོས་ཏེ་ནོག། སྐྱེ་བ་ཕྱི་མ་ན་ཡང་འོ་འདི་ཟུག་གི་དལ་འབྱོར་གྱི་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་ཅེས་ལ་ཨེ་ནི་དག་ས་ན་བརྩོན་འགྲུས་བཅོས་ཏེ་དག་ས་ན་ཆོས་དགེ་བ་བསྒྲུབས་ཏེ་ཨེ་ནི་འདི་ཟུག་གི་ལུས་རྟེན་བཟང་པོ་ཁེ་ཏེ་ན་ཚེ་འདི་ན་ཚེ་རབས་ཕྱི་མ་རྣམས་སུ་ནམ་ཡང་མ་བྲལ་བ་ཨེ་ནི་ནམ་ཡང་དེ་དེ་ཟུག་ཨ་ཟུག་མ་ཆ་འོ་དེ་ན་རྒྱུ་དེ་ང་ཏང་མདོར་བསྡུ་ན་དལ་བ་བརྒྱད་དང་ཨེ་ནི་མི་འབྱོར་བ་བཅུ་ཚང་བའི་དལ་འབྱོར་གྱི་ལུས་རྟེན་བཟང་པོ་རྒྱུ་དེ་ཨེ་ནི་མཐར་ཐུག་སངས་རྒྱས་སི་གོ་འཕང་ཚུགས་པ་ང་ཏང་ཐོབ་ཅེས་ཤིག་ཡོང་བར་ཤོག་ཟེར་ཏེ་གསོལ་བ་སྨོན་ལམ་བཏབ་ཅེས་དེ་ཡོང་ཅེས་ལ་ང་ཏང་ཆོས་དགེ་བ་སྒྲུབ་ཅེས། འོ་དེ་ནས་ཕྱག་སྐོར་ར་བསགས་ཅེས། ཁ་འདོན་དགེ་སྦྱོར་མཛད་ཅེས། ཨེ་ནི་སེམས་པ་དྲང་པོ་བཅོས་ཏེ་སེམས་པ་ཞི་ཞིང་དུལ་བ། འོ་སེམས་རྒྱུད་ཧ་ཅང་དྲང་པོ་གཤིས་ཀ་བཟང་པོ་ཞིག་བཅོས་ཏེ་ཨེ་ནི་བདེན་པ་ཚེ་འདི་ཀ་རང་ང་ཏང་རང་གཞན་ཚང་མ་ཨེ་ནི་འཇོན་ཚོད་ནུས་ཚོད་དཔག་ཚོད་ཀྱིས་རང་རང་གི་ཨེ་ནི་སྐལ་བ་ཆད་མ་བཅུག་པ། རང་རང་གི་ཆོས་དགེ་བ་སྒྲུབ་ཅེས་པོ་ཆད་མ་བཅུག་པར་བདེ་མོ་བཅོས་ཏེ་མཛད་དགོས་ཤེས་པོ་ཁེ་ཏེ་ན་ང་ཏང་མ་ཁག་ཅན་ཆེད་ཀྱག། ད་དེ་ན་ཡང་ད་ཅི་སྔ་ལ་ང་ཏང་དེ་ན་ཞུས་ཏེ་ནོག་ཧ་ལེ། ཨེ་ནི་ག་ད་འོ་ན་ང་ཏང་དེ་ཟུག་ག་ན་སྐྱེས་ན་ཨེ་ནི་ང་ཏང་ད་ཅི་ག་ཟུག་ཞིག་ཡོད་ཀྱག། ཨེ་ནི་ཆོས་མི་ཆོས་ཅེས་མི་ཡོང་ཅེས་པོ་ཅི་ནོག་ཟེར་ན་ད་དེ་ན་ང་ཏང་ཚང་མ་ནི་ཞུ་ལོང་ཡང་མི་ནུག། ཨིན་ན་དུས་ཚོད་མང་པོ་ཞིག་ཨེ་ནི་ཡང་ཆ་ཚར་འདུག། སོང་པ་སང་ན་ད་དེ་ནས་དཔེར་ན་ང་ཏང་ག་ཁེ་ཏེ་ན་ད་དམྱལ་བ་ཡི་དྭགས་དུད་འགྲོའི་ནང་སྐྱེས་ན་ཆོས་ཅོ་ལོང་མེད་ཀྱག་གསུངས་ཏེ་ནོག་པ་ང་ཏང་། འོ་ད་དམྱལ་བ་ཡི་དྭགས་དུད་འགྲོའི་ནང་སྐྱེས་ན་ཆོས་ཅོ་ལོང་ག་ཟུག་མེད་ཀྱག་ཟེར་ན་དཔེར་ན་ང་ཏང་དམྱལ་བའི་ནང་སྐྱེས་ན་ཨེ་ནི་ཆོས་ཅོ་ཅེས་སི་གོ་སྐབས་ན་ང་ཏང་ཆོས་ཅོ་ཅེས་ལ་དལ་འདུག་བ་ཟེར་ན་དལ་ལ་མེད་ནོག། ཆོས་ཅོ་ཅེས་ལ་ཁོམ་མ་ནོག་བ་ཟེར་ན་ཁོམ་མ་མེད་ནོག། མ་ཁོམ་པ་སང་ན་དམྱལ་བའི་རྟེན་པོ་ཁེ་ཏེ་ན་ཅི་ནོག་མི་ཁོམ་པའི་གནས། ཆོས་ཅོ་ཅེས་ལ་མ་དལ་བ་སང་ན་དམྱལ་བའི་རྟེན་པོ་ཁེ་ཏེ་ན་ཅི་ནོག་དལ་བའི་རྟེན་མ་ནོག་གསུངས་ཏེ་ནོག། ད་འོ་ན་དམྱལ་བའི་རྟེན་ལ་ང་ཏང་ཚང་མ་ཞུ་ཉན་ཅེས་མེད་ཀྱག། ད་ང་དེ་རིང་དེ་ན་དམྱལ་བ་སྐོར། དམྱལ་བ་ལ་ཁེ་ཏེ་ན་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཞུ་ཡ་ནོག། ཨེ་ནི་ཚ་དམྱལ་བརྒྱད་པོ་ནི་ཚ་བའི་སྡུག་བསྔལ་གྱིས་ཨེ་ནི་ད་ཆོས་ཅོ་ཅེས་པོ་ཁེ་ཏེ་ན་སེམས་ལ་ཡིད་དུ་ཁོ་རང་ཡོང་བ་མེད་ཀྱག། ཁོ་པ་ཟུག་དཔེར་ན་ང་ཏང་ཡིན་ན་ཡིན་ནོག་པ། ག་བདེ་མོ་ཞིག་ན་ཨེ་ནི་མ་ན་ཧ་ཅང་ད་གནམ་གཤིས་ཚན་ཏེ་ཡོད་ན་ང་ཏང་ཆོས་ཅོ་ཅེས་ཅོ་ཉིན་འགྲོ་བ་མེད་ན། ཨེ་ནི་ད་མེ་ཚན་ཏེ་ན་ལྕགས་སྲེག་གི་ས་གཞི་ནང་ཧྲག་ཧྲག་ཅིག་ཨེ་ནི་ད་དེ་ག་ན་ང་ཏང་ཆོས་ཅོ་ཅེས་ཡིད་དུ་ཡོང་བ་ནོག་ག་ཟེར་ན་ཡོང་བ་མེད་ཀྱག། ཆོས་ཅོ་ཅེས་བསམ་བློའི་ཟུར་ཁོ་རང་འཁོར་ར་མེད་ཀྱག། ཧ་ལེ། ཆོས་ཅོ་བ་ལ་ཁོམ་མ་མ་ནོག། དཔེར་ན་ང་ཏང་མི་ཨེ་ནི་མགོ་འ་མེ་འབར་མཁན་ཅིག་ཡང་མེད་ན་གཟུགས་པོ་ལ་མེ་བཞིན་མཁན་ནི་མི་ཞིག་ག་འོ་ད་ཁྱེད་རང་ཆོས་ཅོ་སང་ཟེར་ན་ཁོས་དེ་གཟུགས་པོའི་མེ་འབར་མཁན་ནི་དཀའ་ངལ་བར་དོ་སེལ་ཅེས་སི་ཐབས་ལམ་ཅོས་ན་ཡང་མེད་ན་དེ་སྡུག་བསྔལ་པོ་མྱོང་ངིན་ཅིག་དེ་ན་ཆོས་ཅོ་ཅེས་སི་ཡིད་དུ་ཞིག་ཡོང་ང་ནོག། ད་དམྱལ་བ་ཚ་དམྱལ་ངུ་ནི་ནང་སྐྱེ་ཡན་པོ་ཅིག་དག་ས་ང་ཏང་མགོ་འ་མེ་འབར་མཁན་ན་ཨེ་ནི་ང་ཏང་གོན་ལག་ག་མེ་འབར་ཏེ་ང་ཏང་གཟུགས་པོ་ཚན་ཏེ་ཡོང་ཅེས་པོ་ད་ཨ་ཟེ་ག་བོར་དོ་ཨ་སང་བརྒྱ་འགྱུར་སྟོང་འགྱུར་གྱི་ཨེ་ནི་ཚ་བ་དང་ཚ་བའི་སྡུག་བསྔལ་མང་ང་ཡོད་ཞུ་བ་ནོག་ལེ། སོང་པ་སང་ན་ད་འདི་ཟུག་ཨེ་ནི་ག་དམྱལ་བ་ཚ་དམྱལ་ཅིག་གི་ནང་སྐྱེས་ཏེ་སྟིང་ན་འོ་ད་དེ་ནི་ཆོས་སེམས་ནང་ལ་ཆོས་ཀྱི་བསམ་བློ་ཟུར་ཅིག་འཁོར་ཉན་ན་ནོག་ག་ཟེར་ན་མེད་ཀྱག། གོ་སྐབས་ཁོ་རང་མེད་ཀྱག། ཧ་ལེ། སོང་པ་སང་ན་འོ་ད་སོང་པ་སང་ན་ང་ཏང་ཅི་ནོག། འོ་ད་ང་ཏང་དག་ས་དམྱལ་བའི་ནང་མ་སྐྱེ་ཅེས་པོ་དམྱལ་བའི་ཨེ་ནི་ལྕགས་སྲེག་གི་ས་གཞི་ཡ་ཀ་ང་ཏང་མ་སྲེག་ཅེས་པོའང་ཁེ་ཏེ་ན་སྐལ་པ་བཟང་འདི་ཟུག་ཨང་སྟབས་ལེགས། འོ་ད་ང་འདི་ཟུག་ཞིག་ཡང་མ་སྐྱེ་ཅེས་པོ་ད་བདེན་པ་འཇོག། ངའི་སྐྱེ་བ་སྔན་མའི་ཨེ་ནི་ག་ང་རང་དང་དེ་ནི་རྒྱུད་གཅིག་པའི་སྐྱེ་བ་སྔན་མ་སྐྱེས་ཏེ་དང་བདེན་པ་དཀའ་ངལ་བར་དོ་ཞིག་བརྒྱབ་སྟེ་དག་ས་འདི་ཀ་ང་བདེན་པ་ཨེ་ནི་འདི་ཟུག་གི་དེ་ནི་དམྱལ་བ་ཚ་དམྱལ་གྱི་སྡུག་བསྔལ་ལ་སོགས་པ་མྱོང་རྒྱུ་མེད་མཁན་ཅིག་མྱོང་རྒྱུ་མེད་པ་མ་ཟད་ཨེ་ནི་བདེན་པ་ཆོས་རྣམ་པར་དག་པ་ཅིག་དང་འཕྲད་དེ། སྟོན་པ་མཉམ་མེད་ཤཱཀྱ་ཐུབ་པའི་སངས་རྒྱས་ཀྱི་ཆོས་དང་མཇལ་ཏེ་ཨེ་ནི་དགེ་བའི་བཤེས་གཉེན་མང་པོ་ཞིག་དང་བླ་མ་དེ་ན་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ་ཡིད་བཞིན་ནོར་བུར་གཙོས་པའི་ང་དང་ཆོས་ལུགས་སོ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 འི་བླ་མ་སྐྱེས་བུ་དམ་པ་མང་པོ་ཞིག་ག་ན་བཀའ་དབང་བཀའ་ཆོས་ཞུན་ཅིག་ཨེ་ནི་ལམ་རིམ་ལ་སོགས་པ་ཕྱག་དཔེ་མང་པོ་ཞིག་ང་དང་དབང་ལུང་མན་ངག་སོགས་པ་མང་པོ་ཞིག་ཞུ་ཅེས་སི་གོ་སྐབས་པོ་ཤར་ཅེས་པོ་ཁེ་ཏེ་ན་ང་དང་སྐྱེ་བ་སྔན་མའི་ཨེ་ནི་ག་མིས་ཁེ་ཏེ་ན་བདེན་པ་ཁོ་དཀའ་ངལ་བར་དོ་ཞིག་བརྒྱབ་སྟེ་དག་ས་ང་དང་ཨི་ཙམ་ཅིག་ཚུགས་པ་སླེབས་ཏེ་ནོག། ད་སྟིང་མ་གང་བོ་ཞིག་ག་བཏང་མ་བཏང་དག་ས་ང་དང་ལག་པ་ཡིན་ནོག། འོ་སོང་པ་སང་ན་སྐྱེ་བ་སྔན་མའི་མིས་ང་དང་བདེན་པ་དཀའ་ངལ་བར་དོ་ཞིག་བརྒྱབ་སྟེ་ང་དང་ཨི་ཙམ་ཚུགས་པ་སྐྱལ་ཀྱག། ད་སྟིང་མ་གང་བོ་ཞིག་ག་བཏང་མ་བཏང་པོ་དག་ས་ང་དང་ལག་པ། ད་ང་དང་ལག་པ་ཡིན་ནོག་སང་འོ་ད་དག་ས་འདི་ག་ང་དང་ཆོས་རྣམ་པར་དག་པ་ཞིག་སྒྲུབ་ཉན་ན་ནི་སྐྱེ་བ་སྟིང་མ་དུ་བ་སང་བཟང་ང་ཞིག་དུ་བ་སང་ཚ་ལྷག་པ་ཞིག་ཡོང་ཅེས་ནོག། འོ་ད་དག་ས་འདི་ག་ང་དང་འོ་བག་མེད་སྤྱོད་པའི་དབང་དུ་སོང་། འོ་དེ་ནས་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་གི་དབང་དུ་སོང་། ལས་ངན་པ་དང་མི་དགེ་བ་སྡིག་པ་སྣ་ཚོགས་པ་ཞིག་བསགས་ན་ནི། འོ་ད་དེ་ནས་སྐྱེ་བ་སྟིང་མ་དུ་བ་སང་ཡང་བཟང་ང་ཞིག་དང་དུ་བ་སང་རྒྱལ་ལ་གི་ནང་སླེབས་ཅེས་སི་ང་དང་རེ་བ་བརྒྱབ་ན་ཡང་རེ་བ་སྟོང་པ་ནོག། སོང་པ་སང་ན་ང་དང་ཏུར་རྒྱུད་ན་དེ་ལོ་གསུངས་འདུག་བ་ལེ། འོ་རང་བློ་རང་ལ་ལྐོག་ཏུ་མ་གྱུར་བ་ནོག། རང་ཡང་རང་ལ་བརྟག་དཔྱད་བྱོས་གསུངས་འདུག་བ། རང་ཡང་རང་ལ་བརྟག་དཔྱད་བྱོས་ཟེར་མཁན་པོ་ཅིག་རང་ཉི་མ་གཅིག་གི་ནང་དགེ་བ་བསགས་འདུག་ག་སྡིག་པ་བསགས་འདུག། གཞན་ལ་ཕན་ཐོགས་ཡོད་མཁན་ནི་ལས་ཤིག་བཅོ་རུག་ག་གཞན་ལ་གནོད་སྐྱེལ་ཡོད་མཁན་ནི་ལས་ཤིག་བཅོ་རུག། འོ་རང་ནང་རང་ང་བརྟག་དཔྱད་བྱོས། ཅི་ཡ་ཟེར་ན་རང་གི་བསམ་བློ་མི་གཞན་ཅིག་ངོ་ཤེས་ཡོད་མཁན་ཅིག་གིས་ཨེ་ནི་ང་ཁྱེད་རང་བསམ་བློ་ཨི་ཟུག་ཨི་ཟུག་ཨི་ཟུག་བཏང་འདུག་ཟེར་མཁན་ན་སང་ཁོས་ངོ་ཤེས་བཏང་ང་སང་ཚ་ལྷག་པ་ང་དེའི་བསམ་བློ་ང་དང་ཤེས་ཏེ་ནོག་ལེ། ང་དང་ད་ཅི་སྔ་ཐོག་ན་ངས་ཅི་བསམས་པིན། ཨལ་ཏ་ཕི་ཏོག་ཅི་ཅོ་ཅེས་སི་བསམ་བློ་ཡོད་ཟེར་མཁན་ཚང་མ་ང་དང་མི་གཞན་ཅིག་གིས་ང་དང་དེ་ངོ་ཤེས་བཏང་སྟེ་ཁྱེད་རང་ཨི་ཟུག་ཨི་ཟུག་བསམ་འདུག་ཨིན་ནོག་ག་ཟེར་ན་འོ་ཨིན་ནོག། དེ་མིན་ནི་ཨི་ཟུག་དྲག་པོ་འདུག་ཧ་ལ་བསམ་སྟེ་ང་དང་ཡ་མཚན་འདུག་ག་ལེ། ཡ་མཚན་ཅེས་ཤིག་ཅང་མེད་ཀྱག། དེ་བསམ་ང་དེའི་བསམ་བློ་དེ་རིང་ང་སང་ལོ་གཉིས་སི་སྔ་ལ་ང་དང་བསམ་བློ་ཅི་ཞིག་བཏང་ཡོད་པིན། ཟླ་སྔན་མའི་ནང་ང་དང་བསམ་བློ་ཅི་ཞིག་བཏང་ཡོད་པིན། བདུན་ཕྲག་སྔན་མའི་ནང་ང་དང་བསམ་བློ་ཅི་ཞིག་བཏང་ཡོད་པིན། མདང་བསམ་བློ་ང་དང་ཅི་ཞིག་བཏང་ཡོད་པིན། འོ་དེ་ཚང་མ་ང་དང་རྒྱུས་འདུག་ག་ལེ། འོ་རང་ནང་རང་རྒྱུས་ཡོད་དེ་ནི་ཡོད་དེ་ཅིག་ཨེ་ནི་ད་རང་བསམ་བློ་ཁྱེར་ཏེ་ན་ཨེ་ནི་ང་དང་ཆོས་ངོ་ནི་ནང་གསུང་མཁན་ནང་མཐུན་འདུག་ག་མཐུན་ན་མི་འདུག། འོ་ཆོས་དགེ་བ་ནང་བཞིན་ཅིག་ང་དང་སྒྲུབ་ཉན་འདུག་ག་ཉན། ད་ཚང་ཚང་འགྲིག་འགྲིག་པིག་མ་ཉན་ན་ཡང་ཀུ་ལེ་ཀུ་ལེ་ཉན་ཅེས་སི་ང་དང་ཐབས་ལ་བརྩོན་དགོས་ཤེས་པོ་ཁག་ཅན་ཡིན་ནོག་ལེ། སོང་པ་སང་ན་ད་བདེན་པ་དེ་ན་ཙོགས་ལ་ག་ཁྱེར་ཏེ་ན་དེ་ནི་ང་དང་ཨེ་ནི་ང་དང་དུད་འགྲོ་ལ་བསམ་བློ་བཏང་། འོ་ད་གལ་ཏེ་དག་ས་ང་དང་ཨེ་ནི་དུད་འགྲོ་མཐོང་ངན་པོ་ཅིག་ང་དང་དུ་བསམ་དགོས་བསམ་མ་ནོག། ག་ཁྱེར་ཏེ་ན་དུད་འགྲོ་ཁོ་རང་སྡིག་པ་རིགས་སྐྱེ་བ་སྔན་མ་ལས་ངན་པ་བསགས་པའི་དུད་འགྲོའི་ནང་སྐྱེས་ཀྱག། འོ་ངའང་འདི་ཟུག་ཞིག་ག་སྐྱེ་སྲིད་ཅེས་ཤིག་ཡིན་ནོག། ང་དང་ཁོ་ལྟད་མོ་ལྟ་ཅེས་སི་བསམ་བློ་རྩ་བ་ཉིད་ནས་བཏང་དགོས་བསམ་མ་ནོག། ཅི་ཞེས་ངའང་འདི་ཟུག་ཞིག་ག་སྐྱེས་ན་ཙམ་ཞིག་དཀའ་ངལ་འདུག། འོ་སོང་པ་སང་ན་ད་ང་དང་དུད་འགྲོ་ཉམ་ཐག་པ་ག་ཟུག་ཞིག་བཏང་ན་དཔེར་ན་དག་ས་ང་དང་སྲང་དང་ལམ་ཅི་གཏོང་ན་ཁྱི་དང་བི་ལ་ལ་སོགས་པ་འོ་ཟུག་དུད་འགྲོ་མཐོང་ངན་པོ་ཅིག་དེ་བ་ང་དང་ཨང་བ་ལྟད་མོ་མ་ལྟ་སྡིག་པ་རིགས་སྙིང་རྗེ་ཧ་ལ་བསམ་སྟེ་ད་ཁོ་རང་སྐྱེ་བ་སྔན་མ་ལས་ངན་པ་བསགས་སི་ཁོ་ངས་ཨི་ཟུག་དུད་འགྲོ་སྐྱེས་ཏེ་ཨ་ཟུག་སྐྱེ་ན་ཞིག་སྐྱེས་ཏེ་ཉམ་ཐག་པ་ཨི་ཟུག་ཡིན་ནོག། ད་ངའི་ངོ་ན་ཁོ་ཡ་དོ་ནང་ཡ་རོགས་ཅི་ཅོ་ཉན་ཅེས་འདུག་བསམ་ཅེས་ཤིག། ང་སྐྱེ་བ་སྟིང་མ་དེ་ཟུག་ཞིག་ན་མི་སྐྱེ་ཟེར་ཤེས་སི་ང་དང་གདེང་ཚོད་པོ་ཡོད་ཀྱག་ག་ཟེར་ན་མེད་ཀྱག། ང་དང་སུ་ལའང་སུ་ལའང་མེད་ཀྱག། ང་སྐྱེ་བ་སྟིང་མ་ཁྱི་ཡ་ད་མ་ན་མི་སྐྱེ་ཟེར་ཤེས་སི་ང་དང་དེ་ཟུག་ད་ང་དང་དང་དེ་ནས་ཟེར་ན་གེ་རན་ཊི་བཏང་ཉན་ཅེས་ཡོད་ཀྱག་མེད་ཀྱག། ང་བོང་བུ་སྐྱེ་མི་100%་མི་སྐྱེ་ཟེར་ཤེས་སི་ང་དང་གདེང་ཚོད་ཅིག་ཡོད་ད་མེད་ཀྱག། སོང་པ་སང་ན་ད་ང་དང་འོ་ཟུག་གི་དུད་འགྲོ་གི་ནང་སྐྱེ་ན་བདེན་པ་ཡིན་ནི་ཙམ་ཞིག་དཀའ་ངལ་འདུག། ཙམ་ཞིག་བར་དོ་འདུག། ད་དཀའ་ངལ་བར་དོ་ཡོད་པར་མ་ཟད་འོ་ད་ཁོང་ཨེ་ནི་ང་དང་ཆོས་ཀྱི་ལམ་ཅིག་བསྟན་ཏེ་ཆོས་ཅོ་ཅེས་སི་གོ་སྐབས་ཅིག་འདུག་ཨ། དཔེར་ན་ང་དང་མདུན་ལ་ཡོད་མཁན་ནི་ཁྱི་བི་ལ་ཙོགས་ཤིག་ཡིན་ན་ད་ཁོ་ང་དང་བདེན་པ་ཧ་ཅང་བརྩེ་བ་ཡོད་པ་སང་ན་ད་ཁོ་ཡང་སྐྱེ་བ་སྟིང་མ་ཡང་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་ཅེས་སི་དོན་དག་མ་ཎི་པདྨའི་ཕྲེང་སྐོར་ཅིག་གསོག་ཨང་ཟེར་ཏེ་ཁོ་ལ་ལམ་སྟོན་ཅོ་ན་ཁོ་ལ་དེ་དགོས་རུ་ཨ། ཁོ་བསགས་ཉན་ཅེས་འདུག་ཨ། མི་ནུག་ག་ལེ། ད་མ་ན་ཅང་གོ་སྐབས་མི་ནུག་ག། ད་བདེན་པའི་མི་ནུག་ག། ད་དེ་ཚང་མ་ང་དང་ཤེས་ཟིན་ཅིག་བཏང་ཡིན་ནོག། འོ་ད་ང་དང་དེ་ཟུག་དུད་འགྲོ་གི་ནང་སྐྱེས་ན་ཅི་ཅོ་ཡིན་ད། འོ་སོང་པ་སང་ན་ད་བདེན་པ་དེ་ཁྱི་བི་ལ་ར་མ་བ་ལང་ཟེར་ར་ཚོ་དེ་ཚང་མ་བདེན་པ་ང་དང་བསམ་བློ་བཏང་ན་ཧ་ཅང་ཉམ་ཐག་པོ་བདེན་པ་སྐྱེ་བ་སྟིང་མའི་དོན་དག་ཁོང་ང་མཛད་སོང་པ་སང་ན་དུད་འགྲོའི་སྐྱེ་ན་སུ་སྐྱེ་ན་ཆོས་ཅོ་བ་ལ་ཁོ་མ་མ་ནོག་ཟེར་མཁན་པོ་སངས་རྒྱས་བཅོམ་ལྡན་འདས་སི་དེ་རིང་ང་སང་ལོ་2500 500 600 སྔ་ལ་གསུངས་ཀྱག། ད་གསུངས་མཁན་པོ་ག་ཟུག་བདེན་པ་འདུག་ད་གཟིགས་སང་། ག་ཟུག་དངོས་པོའི་གནས་ཚུལ་དང་མཐུན་འདུག། ང་དང་བསམ་བློ་གཏོང་ད་བརྟག་དཔྱད་ཅོ་ན་ཤེས་ཤེས་ནོག་ལེ། འོ་ད་ཁོང་ང་གཅིག་ང་དང་དཔེར་ན་ང་དང་རྒྱལ་བ་རིན་པོ་ཆེ་ཡང་ན་ཡང་གསུངས་འདུག་ག་ལེ། དག་ས་ང་དང་མི་ཡུལ་འཇིག་རྟེན་འདི་ཀ་སྐྱེས་ཏེ་ང་དང་མི་ཚང་མ་གཅིག་ནང་གཅིག་ག་སྤེ་ར་ཞེས་ཟེར་ཤེས་ཏེ་གཅིག་ནང་གཅིག་ག་བསླབ་བྱ་བརྒྱབ་ན་བསླབ་བྱ་ཨ་ངོས་པོ་ལ་ཤེས་ཏེ་ང་དེ་བསླབ་བྱ་ན་ཁོ་འགྲུལ་ཏེ་ཁོ་ལམ་བཟང་པོ་ཐོབ་ཅེས་སི་གོ་སྐབས་འདུག་ག། སོང་པ་སོང་ན་ང་དང་གཅིག་ན་གཅིག་འདུག། གཅིག་ནང་གཅིག་ག་ཕན་ཐོགས་ཅོ་ཅེས་སི་གོ་སྐབས་འདུག་ག། ག་ཟུག་གི་ཕན་ཐོགས་ཟེར་ན་ཁོ་ལམ་བཟང་པོ་སྟོན་བསླབ་བྱ་བཟང་པོ་བཏང་སྟེ་ཨེ་ནི་ང་ཏི་བསླབ་བྱ་བཏང་མཁན་པོ་ཁོ་གོ་རུ་བ། འོ་ད་ང་ཏང་ཏུ་རེ་ག་འོ་དེ་བསླབ་བྱ་བཏང་ན་གོ་རུ་བ། འོ་ང་ཏང་ཏུ་རེ་ག་བརྩེ་བའི་ཀུན་ནས་བསླངས་ཏེ་འོ་ཟུག་བསླབ་བྱ་བཏང་ན་ཁོ་དེ་ལམ་པའི་ཀ་ན་འགྲུལ་ཉན་འདུག་བ། ཁོ་དགེ་བ་ཅོ་ཉན་འདུག་བ། ཉན་ན་མི་ནུག་བ། སོང་པ་སང་ན་ད་ང་ཏང་མིའི་འཇིག་རྟེན་འདི་ན་སྐྱེས་ཏེ་གཅིག་ན་གཅིག་ག་ཕན་ཐོགས་ཅོ་བ་སྐྱེས་ཏེ་ནོག་མ་གཏོགས་གཅིག་ན་གཅིག་ག་དུད་འགྲོ་གནོད་པ་སྐྱེལ་ན་གཅིག་ན་གཅིག་ག་སེམས་པ་ནག་པོ་ཅོ་ན་དུད་འགྲོ་བ་སང་ཐུ་བ་གྱུར་ཏེ་ནོག། དུད་འགྲོ་ངུ་ནི་ན་ཁོ་རང་གྲོད་པ་འགྲངས་པ་དེ་ནས་ཀ་ན་འདུག་འདུག་མ་གཏོགས་གཅིག་ན་གཅིག་ག་སེམས་ནག་ད་དུད་འགྲོ་རེ་རེ་གཉིས་གཉིས་ཀྱི་བར་བ་ལ་ཨེ་ནི་ཁོ་རང་ཟ་རྒྱུ་འཐུང་རྒྱུའི་དོན་དག་ག་ཙ་པིག་རྡུང་རེས་དང་འཛིང་མོ་བཏང་ང་འགྲོ། ཨེ་ནི་ང་ཏང་ང་ཙོགས་ལ་ཨེ་སེམས་ཨེ་ན་གཏིང་ནད་ཁུར་ཏེ་ལོ་5་ཚུགས་པ་10་ཚུགས་པ་ཁུར་རེ་ད་ཁུར་ར་མེད་ཅི་ཤེས། འོ་སོང་པ་སང་ན་ད་ང་ཏང་མི་ནང་ཡོད་གོ་སྐབས་བཟང་པོ་ནན་ཅེས་པོ་མ་ནན་ན་ང་ཏང་གོ་སྐབས་བཙོག་པོ་ནན་ཏེ་ཨེ་ནི་དེ་ཀ་ན་རང་གཞན་གཉིས་ཀ་ཕུང་ཅེས་རང་གཞན་གཉིས་ཀ་སྡིག་པ་བསགས་ཅེས་སི་ལས་མང་པོ་ཞིག་མཛད་འདུག་བ་ལེ། འོ་སོང་པ་སང་ན་ད་བདེན་པས་ཨེ་ནི་ང་ཏང་འོ་དེ་ཚང་མ་བདེ་མོ་བཅོས་ཏེ་ཤེས་ཏེ་ང་ཏང་དེ་ནི་ལམ་ཡང་དག་པའི་ཀ་ན་སྒྲུབ་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཨིན་ནོག། ད་ང་ཏང་དུས་ཚོད་མི་འདུག། ཨེ་ནི་སོང་པ་སང་ན་ཡོང་ཅེས་ཅན་ནི་དུས་ཚོད་དེ་ན་ང་ཏང་ད་ཅི་སྔ་ལ་མ་ཞུས་ས་ག་དབུལ་སྒྱིད་པུ་གསེར་ལ་ཡོད་ཀ་ནི་དབུལ་ཞིང་ཕོངས་པ་ནང་བཞིན་ཙོགས་བཅོས་ཏེ་མ་འདུག་ཨ། ང་ཏང་དག་ས་དལ་བ་བརྒྱད་དང་འབྱོར་བ་10་ཚང་སྟེ་མི་ལུས་རིན་པོ་ཆེ་ཐོབ་སྟེ་ཡོད་མཁན་པོ་ཁེ་ཏེ་ན་གོ་ཆོད་མཁན་ཅིག་ཐོབ་སྟེ་ཡོད་མཁན་པོ་ང་ཏང་རང་ནང་རང་ཤེས་ཏེ་དོ་ཨ་སྙིང་པོ་ལེན་ཏེ་དེ་ཀ་ན་ཆོས་དགེ་བ་བསྒྲུབས་ཏེ་འོ་བདེན་པ་ཚེ་འདི་སྐྱིད་པོ་ཚེ་ཕྱི་མ་སྐྱིད་པོ་ཚང་མ་ཡོང་ཅེས་ཤིག་ཨེ་ནི་ང་ཏང་དག་ས་ན་བརྩོན་དགོས་ཏེ་ནོག། དོ་བརྩོན་པ་ལ་ང་ཏང་གོ་མ་སློབ་སྦྱོང་ཤེས་དགོས་ཏེ་ནོག་ལེ། འོ་ཆོས་ཀྱི་སློབ་སྦྱོང་ཅིག་མ་ཤེས་ས་ལ་ཆོས་ཅོ་ཉན་ཅེས་མེད་ཀྱག། དང་ན་ཡང་ན་ཡང་དུ་གསུངས་ཏེ་ཡོང་ས་ལེ། ག་ཁེ་ཏེ་ན་ཤིང་བཟོ་མཁས་པ་ཞིག་འགྱུར་བ་ལ་ཤེས་ལྷབ་དགོས་འདུག། དགེ་བའི་བཤེས་གཉེན་ཅིག་ག་ན་ལྷབ་དགོས་འདུག། འོ་དེ་ན་ཙོགས་ལ་ཆོས་རྣམ་པར་དག་པ་ཞིག་སྒྲུབ་པ་ལ་ཆོས་སྦྱང་དགོས་འདུག། སྦྱང་བ་ལ་ཤེས་དགོས་འདུག། ཤེས་ས་ལ་ལྷབ་མཁན་ཅིག་དགོས་འདུག་ཟེར་ཏེ་སོང་པ་སང་ན་ང་ཏང་སྐྱེས་བུ་དམ་པ་ལ་བརྟེན་པ་ཡང་མེད་ན་དགེ་བའི་བཤེས་གཉེན་ལ་བརྟེན་པ་ཟེར་ཤེས་སོ་མ་ཁག་ཅན་ནོག། དགེ་བའི་བཤེས་གཉེན་ལ་བརྟེན་ན་འོ་སྐྱེས་བུ་དམ་པ་ཞིག་ལ་བརྟེན་ཏེ་ཡོད་ན་ཁོང་གི་ལམ་སྟོན་པོའམ་ཉམས་མྱོང་པོ་ང་ཏང་ཆ་ཚང་ཡོང་ཡོད་པ་སང་ན་འོ་ད་ང་ཏང་བདེན་པ་འོ་དེ་ནི་ཚེ་རབས་ཕྱི་མ་རྣམས་སུ་ཨེ་ནི་ད་རུང་བཟང་ང་ནང་བཟང་ང་རྒྱལ་ལ་ནང་རྒྱལ་ལ་ཆ་ཅེས་སི་རྒྱུ་ཡོད་ནང་མེད་ནང་པོ་ཨིན་ནོག་ལེ། སོང་པ་སང་ན་ཡོན་ཏན་ཀུན་གྱི་གཞིར་གྱུར་དྲིན་ཅན་རྗེ་གསུངས་ཏེ་འདུག་བ། འོ་ཡོན་ཏན་ཚང་མའི་གཞི་རྟེན་པོ་རྩ་བ་ཙོགས་པོ་སུ་ནོག་ཟེར་ན་རང་གི་དྲིན་ཅན་གྱི་རྩ་བའི་བླ་མ་ཨིན་ནོག། རང་གི་དགེ་བའི་བཤེས་གཉེན་ཨིན་ནོག་གསུངས་ཏེ་འདུག་ག་ལེ། འོ་སོང་པ་སང་ན་ད་བདེན་པ་ཡོན་ཏན་ཀུན་གྱི་ཟེར་པོ་ཅིག་ཡོན་ཏན་ཡོངས་རྫོགས་ཡོན་ཏན་ཐམས་ཅད་འོ་ད་དཀར་པོ་དགེ་བའི་ཆོས་ག་ཟུག་ཞིག་ཨིན་ན་དེ་ཚང་མའི་གཞི་རྩ་ཙོགས་པོ་ཅི་ནོག་ཟེར་ན་དགེ་བའི་བཤེས་གཉེན་ཨིན་ནོག། རང་གི་དྲིན་ཅན་རྩ་བའི་བླ་མ་ནོག། སོང་པ་སང་ན་ད་ང་ཏང་རང་གི་དྲིན་ཅན་རྩ་བའི་བླ་མ་མ་མང་པོ་ཡོད་དོ་ནོག། སྐྱབས་མགོན་རྒྱལ་བ་ཐམས་ཅད་མཁྱེན་པར་གཙོས་པའི་ཨེ་ནི་ཆོས་ལུགས་རིས་སུ་མ་ཆད་པའི་རང་རང་གི་དགེ་བའི་བཤེས་གཉེན་རྣམས་ཀྱི་དྲུང་ན་འོ་ད་བཀའ་ཆོས་ཡང་ཡང་ཉན་ན་མཛད་དེ་ཆོས་ཡང་ཡང་ཞུ་བ་མཛད་དེ་འོ་ནི་ཆོས་ཀྱི་གོ་རྟོགས་པོ་འོ་ད་ང་ཏང་སྐྱབས་སུ་མཆི་ཁོང་ཆོས་སལ་བཀའ་ཆོས་སལ་བྱིན་རླབས་རྒྱལ་ལ་ཐོབ་བསམ་སྟེ་ཨེ་དེ་འོ་ཞེ་ཟུག་ཞིག་མ་ད་རང་གི་སེམས་རྒྱུད་འདུལ་ཅེས་ལ་སངས་རྒྱས་སི་ཆོས་པོ་ཅི་ཡ་གསུངས་ཏེ་ནོག་ཟེར་ན་སེམས་རྒྱུད་འདུལ་ཅེས་ལ་གསུངས་ཏེ་ནོག། སོང་པ་སང་ན་ད་དེ་ཀ་ཚང་བོ་རིན་ཨེ་ནི་ཚང་མ་ལ་ཐུགས་རྗེ་ཆེ།